နရိန်ဇရာ ရေဒီယို အစီအစဉ်ကနေ ကြိုဆိုလိုက်ပါရေ။ ဒေနေ့ 2024 ခုနှစ် အောက်တိုဘာလ 13 ရက်နေ့ တနင်္ဂနွေနေ့ မိုးတဖာ 9 နာရီအချိန်မှာ ထုတ်လွှင့်ရေ ရေဒီယိုအစီအစဉ်မှာ နရိန်ဇရာ သတင်းဌာနက နောက်ဆုံးရရှိထားရေ သတင်းအတိကို အကျွမ်းမင်း နော့ခင်က တာဝန်ယူတင်ဆက်ပီးလောက် ဖြစ်ပါရေ။ ဒေနေ့မှာ နားစွင့်ကြဖို့ သတင်းအတိကတော့ခါ မောင်တော နခခ 5 ကို AA က အပြင်းထန်ဆုံး ထိုးစစ်ဆင် တိုက်ခိုက်ခရေ ဆိုရေ သတင်းနဲ့ အင်း နပခ ဌာနချုပ် လက်အောက်က ခမရ 303 အပါအဝင် အရေးပါရေ စစ်ရေးနေရာတချို့ကို စစ်ကောင်စီက ထေလွတ်လလွဲ ဆုံးရှုံးလိုက်ရရေလို့ သတင်းအတိ ထွက်ပေါ်နေရေ ဆိုရေ သတင်းအပါအဝင် တခြား စိတ်ဝင်စားဖို့ကောင်းရေ သတင်းအတိကို နားစွင့်ကြဖို့ ဖြစ်ပါရေ။ သတင်းအတိပြီးမှာတော့ခါ ပရိသတ်တိ တောင်းဆိုထားရေ တေခွန်တီအထီက တပုဒ်ကို ထုတ်လွှင့်ပီးလောက် ဖြစ်ပါရေ။ မောင်တောမြို့အနားက စစ်ကောင်စီ တခုတည်းကျန်ရေ နခခ 5 တပ်ရင်းကို အာရက္ခတပ်တော် AA က အပြင်းထန်ဆုံး ထိုးစစ်ဆင် တိုက်ခိုက်နေပြီးကေ စစ်ကောင်စီကလည်း လေကြောင်းကနေ ဗုံးကြဲချပနာ ပြင်းပြင်းထန်ထန် ခုခံကာကွယ်နေရေလို့ သတင်းရရှိပါရေ။ စစ်ကောင်စီဖက်က နခခ 5 ပတ်ဝန်းကျင်ကို အောက်တိုဘာလ 11 ရက်နေ့ ညစပါ 3 နာရီ 15 မိနစ်လောက်မှာ ဂျက်တိုက်လေယာဉ်တစ်စီးနဲ့ ဗုံးလေးလုံး ကြဲချခုခံခရေလို့ သိရပါရေ။ နခခ 5 ကို AA ဖက်ကလည်း လက်နက်ကြီးတိ ဆက်တိုက်ပစ်နေစော်ကို ကြားနေရပနာ မြေပြင်တိုက်ပွဲလေး ပြင်းထန်ခရေလို့ ဒေသခံပြည်သူတယောက်က ပြောပါရေ။ နခခ 5 ပတ်ဝန်းကျင်ဖြစ်တေ ခရိုင်တရားရုံးအပါအဝင် ယွန်းအနားက ရုံးတိနဲ့ အီတလီယာ မွတ်စလင်ကျေးရွာကိုပါ စစ်ကောင်စီက ဗုံးကြဲချခရေလို့ သတင်းရင်းမြစ်ဖက်ကနေ သိရပါရေ။ ယွန်းခရိုင်တရားရုံးနဲ့ တခြားရုံးတိကို စစ်ကောင်စီက နခခ 5 တပ်ရင်း၏ ကာကုန်းတိအဖြစ် ပြုလုပ်ထားပြီးကေ ယွန်းကာကုန်းတိကို AA က ပြီးခရေ ဩဂုတ်လ 12 ရက်နေ့မှာ အပြီးသတ် တိုက်ခိုက်သိမ်းပိုက်ခပါရေ။ နခခ 5 တပ်ရင်းကို AA က လနဲ့ချီ အကြာကြီး ဝိုင်းလို့ ပိတ်ဆို့ပနာ ထိုးစစ်ဆင် တိုက်ခိုက်လို့ရှိကေလေ ဒေနေ့အချိန်ထိ မသိမ်းပိုက်နိုင်ဘဲနဲ့ ရှိနေပါရေ။ နခခ 5 မကြားရသေးရေ အကြောင်းရင်းစော် ယွန်း နခခ 5 ထဲမှာ စကခ 15 စစ်ဆင်ရေးကွပ်ကဲရေးမှူး ဗိုလ်မှူးချုပ် သူရိန်ထွေးနဲ့ အမှတ် 2 ခရစ်မီနယ် တပ်မဌာနချုပ်က ဒုတပ်မမှူးတို့ ရှိနေပြီးကေ သူတို့လိုအပ်ရေ အချိန်မှာ လေကြောင်းစစ်ကူကို အချိန်မရွေး ခေါ်ယူနိုင်ပနာ သူတို့လိုအပ်ရေ လက်နက်နဲ့ စားနပ်ရိက္ခာတိကိုလေ လှေထီးတိနဲ့ ချပီးခိုင်းနေရေလို့ သိရရေလို့ မောင်တောမြို့က စစ်ရေးလေ့လာနေရေ လူတယောက်က နရိန်ဇရာကို ပြောပါရေ။ ယွန်း နခခ 5 တပ်ရင်းထဲမှာ ဘူးသီးတောင်မြို့ အခြေစိုက် ခရစ်ယာန်တပ်ရင်းတိက တပ်ဖွဲ့ဝင်တိ မောင်တောကို ကင်းထောက်ရေယာဉ်နဲ့ စစ်ကူရောက်လာခဲ့တေ တပ်မ 22 နဲ့ တပ်မ 77 က အထူးကွန်မန်ဒိုတိ နယ်ခြားစောင့်ရဲတပ်ဖွဲ့တိ စစ်သင်တန်းဆင်း မွတ်စလင်လက်နက်ကိုင်တိ အပါအဝင် စုစုပေါင်း အင်အား 600 လောက်နဲ့ ခုခံနေခဲ့တေလို့ သတင်းရင်းမြစ်တိက ပြောခဲ့ပါရေ။ နခခ 5 တပ်ရင်း ဘေးပတ်လည်မှာ လေကုန်းပြင်တိ ရရှိပြီးကေ တပ်ခံစေ့ရိုးကိုလေ သုံးထပ်ကာရံထားပနာ မိုင်းမျိုးစုံကို ထောင်နဲ့ချီလို့ ထောင်ထားရေအတော်နဲ့ AA အနေနဲ့ အပါကဲ ထိုးစစ်ဆင် တိုက်ခိုက်ဖို့ ခက်ခဲနေပြီးကေ တပ်ရင်းထဲကို ဝင်ရောက်သိမ်းပိုက်ဖို့ မလွယ်ကူဖြစ်နေရေလို့ စစ်ရေးလေ့လာရေ လူတယောက်က ပြောပါရေ။ နခခ 5 တပ်ရင်း၏ ကတုတ်ကျင်းတိကို ကွန်ကရစ်တုံးတိနဲ့ တည်ဆောက်ထားရေပိုင် အခိုင်အမာတည်ဆောက်ထားရေ မြေအောက်ခန်းတချို့ပါ ရှိနေရေအတော်နဲ့ AA ဖက်က လက်နက်ကြီးတိနဲ့ ပစ်ခတ်တိုက်ခိုက်ကေလေ ခုခံကာကွယ်နိုင်နေစော်ဖြစ်တေလို့ သူက ဆက်လို့ ပြောဆိုပါရေ။ ယွန်းပိုင် အခိုင်အမာတည်ဆောက်ထားပြီးကေ အင်အားအများအပြားနဲ့လေ မဆုတ်တမ်း ခုခံနေခဲ့ရေပိုင် လေကြောင်းနဲ့လေ အပြင်းထန်ဆုံး ဗုံးကြဲစော်တိ လုပ်နေရေအတော်နဲ့ ယွန်း နခခ 5 တပ်ရင်းကို AA က အခုချိန်ထိ မသိမ်းပိုက်နိုင်ဘဲ အချိန်ကြာမြင့်နေစော်ဖြစ်တေလို့ သိရပါရေ။ နောက်သတင်းတပုဒ်ကတော့ခါ စစ်ကောင်စီစော် အနောက်ပိုင်းတိုင်း စစ်ဌာနချုပ် လက်အောက်က ခမရ 303 တပ်ရင်းအပါအဝင် အရေးကြီးရေ စစ်ရေးနေရာတချို့ကို ထေလွတ်လလွဲ ဆုံးရှုံးလိုက်ရရေလို့ ဒေသတွင်းမှာ သတင်းတိ ထွက်ပေါ်နေပါရေ။ စစ်ကောင်စီစော် မြေပြင်အင်အား အများအပြားအပါအဝင် လေကြောင်းကိုပါ အသုံးပြုပြီးကေ ခုခံကာကွယ်နေရေကြားထဲက အမ်းမြို့က အရေးပါရေ အမြောက်ကုန်း၊ ကင်းဒိတ်တောင်နဲ့ ခမရ 303 ကို လလွဲလိုက်ရပြီလို့ ဒေသတွင်း စစ်ရေးသတင်းရင်းမြစ်တယောက်က နရိန်ဇရာကို ပြောပါရေ။ အာရက္ခတပ်တော်က စက်တင်ဘာလ 11 ရက်နေ့ ညစပိုင်းမှာ ကင်းဒိတ်တောင်ကို အရင်ဆုံး သိမ်းခပြီးကေ ခမရ 303 ကို ထေလွတ်သိမ်းခစော်ဖြစ်တေလို့ သူက ပြောပါရေ။ ယွန်းအတော်နဲ့ ညကခါ အပြန်အလှန် ပစ်ခတ်ရေ အသံတိကိုလေ မကြားရပြန်ဖြစ်ပနာ စစ်ကောင်စီတပ်ဖွဲ့ဝင်တချို့ လက်နက်ချပြီးကေ တချို့ကတော့ခါ လေကြောင်းရန်ကာကွယ်ရေးတပ်နဲ့ စရဖ တပ်မှာ ထွက်ပြီးကေ ပူးပေါင်းနေခဲ့တေလို့ ကြားသိရရေလို့ ဆိုပါရေ။ နပခ ဌာနချုပ်နဲ့ ခမရ 303 တပ်ရင်းစော် 5 မိုင်လောက် အကွာအဝေးမှာ တည်ရှိပါရေ။ ယွန်း ခမရ 303 ကို အာရက္ခတပ်တော်က မီးတောင်ဗျူဟာကုန်းကို သိမ်းပိုက်ပြီးရေနောက် အောက်တိုဘာလ 10 ရက်နေ့ ညစပိုင်းက ထိုးစစ်ဆင် တိုက်ခိုက်ခပြီးကေ အောက်တိုဘာလ 11 ရက်နေ့ ညစပိုင်းမှာ သိမ်းပိုက်ရရှိခရေလို့ ဒေသခံတိ ပြောပြချက်အရ သိရပါရေ။ ယောပိုင်ပျက် ကင်းတိတ် တောင်လာနကွိ အထိုင်စခန်းကိုလေ့ ခမရ 303 ကို မသိမ်းခင် အောက်တိုဘာလာ 11 ရက်နီ နေခေါပါ 2 နာရီကျော်ကပုင် AA က သိမ်းပိုက်လိုက်ပျက် ဖြတ်တေလို့ ကြားသိရရေလို့ သတင်မိုင်တယိုက်ကွာ ပြောပါရေ။ ခမရ 303 တပ်ရင်း အပါအဝင် အရေးကြီးရေ စစ်ရေးအချက်အချာကျရေ နေရာတိကို AA က သိမ်းပိုက်စွာနန့် ပတ်သက်လို့ အာရက္ခတပ်တော်က တစုံတရာ ထုတ်ပြန်စွာ မရှိသီးရေအတွက်နန့် သီးခြား အတည်ပြုနိုင်စွာ ရောခါ မရှိသီးပါ။ အရာ သတင်ပုဒ်က ရောခါ တိုက်ပွဲပြင်းထန်လာရေအတွက်နန့် အမ်းမြို့က ဌာနဆိုင်ရာဝန်ထမ်းတိနန့် မိသားစုတိစော မြို့ကို စွန့်ခွာ ထွက်ပြေးနေခဲ့တေလို့ သတင်ရရှိပါရေ။ ပြီးခဲ့ရေ အောက်တိုဘာလာ 8 ရက်နီကခါ အနောက်ပိုင်းတိုင်း စစ်ဌာနချုပ်က ကုန်ကား အစီး 20 နန့်တဒူ တပ်မိသားစုဝင်တိကို ပြည်မဖက်ကို ပို့ဆောင်ပြီးရေနောက် ဌာနဆိုင်ရာဝန်ထမ်းတိစောလေ့ မြို့ကို စွန့်ခွာနေခဲ့တေလို့ ဒေသခံတယိုက်ကွာ ပြောပါရေ။ တိုက်ပွဲစော မြို့နားကို ပါလာရေအပြင် တပ်မိသားစုဝင်တိစောလေ့ ပြည်မဖက်ကို ပြောင်းလာရေအတွက်နန့် ဌာနဆိုင်ရာဝန်ထမ်းတိလေ့ မြို့ကို စွန့်ခွာနေခဲ့စွာ ဖြတ်တေလို့ ဒေသခံတယိုက်ကွာ ပြောပါရေ။ မြို့ကို စွန့်ခွာနေခဲ့တေ ဌာနဆိုင်ရာဝန်ထမ်းတိက ရောခါ စည်ပင်၊ မီးသတ်၊ ထွေအုပ်၊ လဝက၊ ပညာရေး၊ ရဲ စရေ တခြားဌာနတိက ဝန်ထမ်းတိ ဖြတ်ခဲ့တေလို့ သိရပါရေ။ ယောပိုင် ထွက်ပြေးခဲ့စွာမှာ အောက်တိုဘာလာ 10 ရက်နီက စည်ပင်က တယောက်နန့် ထွေအုပ်က တယောက်ရို့ကို စစ်တပ်က ဖမ်းလာဟာရေလို့ ကြားသိရရေလို့ သူက ဆက်ပြောပါရေ။ ရခိုင်ဒေသခံ မဟုတ်ရေ တခြားဌာနဆိုင်ရာဝန်ထမ်းတိစော နပခ ဌာနချုပ်က တပ်မိသားစုဝင်တိကို ပြောင်းရီးလိုက်ပျက်လို့ သတင်တိ ထွက်ပေါ်လာပြီးရေနောက် အမ်းမြို့ထဲမှာ တိုက်ပွဲဖြစ်ပွားလာဖို့စွာကို စိုးရိမ်ပြီးကေ ပြည်မဖက်နန့် တခြား ဘေးလွတ်ဖို့ နယ်မြေတိကို ထွက်ပြေးနေခဲ့စွာ ဖြတ်တေလို့ ဆိုခဲ့ပါရေ။ လက်ရှိမှာ စစ်ကောင်စီက အမ်းမြို့အဝင်အထွက်လမ်းတိကို ပိတ်ထားလိုက်ပြီးကေ နပခ ဌာနချုပ်အပါအဝင် တပ်ရင်းတိအနားကို လမ်းလာခွင့်တိကို ကန့်သတ်ပိတ်ပင်ထားလိုက်ရေလို့ သိရပါရေ။ နောက်သတင်ပုဒ်က ရောခါ မလေးရှားနိုင်ငံကနေ နေရပ်ပြန်ပို့ခံထားရရေ ရခိုင်အမျိုးသား နှစ်ယောက်စော ရန်ကုန်မှာ ပျောက်နေစွာ တပတ်ကျော် ကြာနေပျက် ဖြတ်တေလို့ သူ့အမျိုးတိက ပြောခဲ့ပါရေ။ ပျောက်ဆုံးနေရေ လူနှစ်ယောက်က ရောခါ မြောက်ဦးမြို့နယ် မောင်ညိုကျွန်းကျေးရွာက အသက် 44 နှစ်အရွယ် ဦးမောင်အေးသန်းနန့် ပုဏ္ဏားကျွန်းမြို့နယ်က တယောက် ဖြတ်တေလို့ သိရပါရေ။ သူရို့နှစ်ယောက်စော ပြီးခဲ့ရေ အောက်တိုဘာလာ 3 ရက်နီ ညစပါ 4 နာရီလောက်က ရန်ကုန်မြို့ အောင်မင်္ဂလာ အဝေးပြေးကားဂိတ်အနားက တည်းခိုခန်းတခုမှာ တည်းနေစွာကနေ ပျောက်ဆုံးလာစွာ ဖြတ်တေလို့ သိရပါရေ။ သူရို့တိစော ရွာကို ပြန်လာဖို့အတွက် လေယာဉ်လက်မှတ်တိလေ့ ခံထားပြီးခဲ့ပျက် ဖြတ်ပနာ ယောနီက အပြင်ကို ထွက်လာစွာကနေ အဆက်အသွယ်မရဘဲနန့် ပျောက်နေခါစွာ ဖြတ်တေလို့ ပျောက်ဆုံးနေရေ ဦးမောင်အေးသန်း၏ မိသားစုဝင်တယောက်က ပြောပါရေ။ လက်ရှိမှာ သူရို့တိနန့် 7 ရက်ကျော် ကြာရေအထိ အဆက်အသွယ်မရဘဲနန့် လုံးဝ ပျောက်ဆုံးနေရေအတွက်နန့် မိသားစုတိလေ့ ကောင်းကောင်း စိတ်ပူနေခဲ့တေလို့ သူက ဆက်ပြောပါရေ။ ပျောက်ဆုံးနေရေ လူနှစ်ယောက်စော မလေးရှားနိုင်ငံမှာ အလုပ်လုပ်နေရေအချိန်က မလေးရှားအာဏာပိုင်တိနန့် ရဲပူးပေါင်းတပ်ဖွဲ့ရို့၏ ဖမ်းဆီးထိန်းသိမ်းစွာကို ခံခါရပြီးရေနောက် အချုပ်ရရှိလို့ ရန်ကုန်ကို လေယာဉ်နန့် စက်တင်ဘာလာ နောက်ဆုံးအပတ်ကခါ ပြန်ပို့ခံခါရရေလို့ သိရပါရေ။ ဒီပိုင် မလေးရှားကနေ အာဏာပိုင်တိဘက်မှာ အဖမ်းခံခါရပြီးကေ မြန်မာနိုင်ငံကို ပြန်ပို့ခံခါရရေ နောက်ထပ် ရခိုင်လူမျိုးတချို့စောလေ့ အိမ်ကို ပြန်မရောက်ဘဲနန့် ရန်ကုန်မှာ ပျောက်လာခါစွာတိလေ့ ရှိနေရေလို့ မလေးရှားရောက် လူမှုအဖွဲ့အစည်းတိဘက်ကနေတဆင့် သိရပါရေ။ သူရို့နှစ်ယောက်ကို စစ်ကောင်စီတပ်က စစ်မှုထမ်းဖို့ ဖမ်းဆီးခေါ်ဆောင်လာစွာ ဖြစ်နိုင်ရေလို့လေ့ သူရို့နန့် ဆက်နွယ်ရေ အသိုင်းအဝိုင်းကြားမှာ သတင်တိ ထွက်ပေါ်နေကေလေ့ နရိန်ဇရာ အနေနန့် သီးခြား အတည်ပြုနိုင်စွာ ရောခါ မရှိသီးပါ။ ဒေနီၣ်တော့ နောက်ဆုံးရရှိထားရေ သတင်တိကို ထုတ်လွှင့်ပေးခါစွာပါ။ ဒေနီၣ်စော တနင်္ဂနွေနီၣ် ဖြတ်တေအတွက်နန့် နောက်ဆုံးအစီအစဉ်မှာ ပရိသတ်တိ တောင်းဆိုထားရေ တေခွန်တိအထဲက တပုဒ်ကို ထုတ်လွှင့်ပေးလောက် ဖြတ်ပါရေ။ ဒေနီၣ်မှာ ဖွင့်ပြပေးလောက်ဖို့ တေခွန်က ရောခါ အဆိုတော် ခိုင်ကျော်လင်း သီဆိုထားရေ ရခိုင်ဓလေ့ ဝကြွားတဆောင်တိုင် ဆိုရေ တေခွန် ဖြတ်ပါရေ။ ဒေတေခွန်ကို ရောခါ ဂျပန်နိုင်ငံမှာ အလုပ်လုပ်ကိုင်လို့ရှိရေ မခင်နွယ်ဝင်းက ဝကြွားဖို့ပျက် ဖြတ်လို့ ဒေတေခွန်ရှည်ကို ရခိုင်သူရခိုင်သားတိ အားလုံးနန့် နားထောင်ဖို့ တောင်းဆိုပနာ တောင်းဆိုထားစွာ ဖြတ်ပါရေ။ ယွန်နန့် ဒေနီၣ်ခါ ရခိုင်ဓလေ့ ဝကြွားတဆောင်တိုင် ဆိုရေ တေခွန်ကို အကျွမ်းရို့ နရိန်ဇရာက ဖွင့်ပြပေးလိုက်ပါရေ။ အဆိုင်ဆောင်ရုံတွေ ဘာသာသာသနာကိုင်းရှိုင်းပါရုံဝေ ရှိုက်ကဖို့ပူဇာချောင်းချစ်တွေ့တွေ့ပြေ ချိုမမြောင်ပြေအဝေးတငယ်ချောင်း ရခိုင်ရိုးရာအစဉ်အလာကို ထိန်းသိမ်းသူ ရိုင်းချစ်သူလာကို ဆန္ဒလောက်ရုံဝေ ဒီမောင်ရောင်မှာ ဆွေးလဲမှာရုံဝေ ဝါကျွဲလွယ် ကဆောင်တိုင်းပွေး ခင်းခင်းတေလို့ ထမပေါင်းချစားမယ် ဒေါ်လေးတဲ့ ဦးသီးတောင်းနေမယ် သာနေရေလာပါ ရဲရောင်တဲ့ ပြေပြေမဝ ရဲရော်တိုင်းမှာ စူးရုံပြောခဲ့စေ ဆိုင်ရာဖို့ပူဇာချောင်းချစ်တွေ့တွေ့ပြေ ချိုမမြောင်ပြေအဝေးတငယ်ချောင်း ရခိုင်ရိုးရာအစဉ်အလာကို ထိန်းသိမ်းသူ ရိုင်းချစ်သူလာကို ဆန္ဒလောက်ရုံဝေ ဒီမောင်ရောင်မှာ ဆွေးလဲမှာရုံဝေ ဝါကျွဲလွယ် ကဆောင်တိုင်းပွေး ခင်းခင်းတေလို့ ထမပေါင်းချစားမယ် ဒေါ်လေးတဲ့ ဦးသီးတောင်းနေမယ် သာနေရေလာပါ ရဲရောင်တဲ့ ပြေပြေမဝ ရဲရော်တိုင်းမှာ စူးရုံပြောခဲ့စေ ဆိုင်ရာဖို့ပူဇာချောင်းချစ်တွေ့တွေ့ပြေ ချိုမမြောင်ပြေအဝေးတငယ်ချောင်း ရခိုင်ရိုးရာအစဉ်အလာကို ထိန်းသိမ်းသူ ရိုင်းချစ်သူလာကို ဆန္ဒလောက်ရုံဝေ ဒီမောင်ရောင်မှာ ဆွေးလဲမှာရုံဝေ ဝါကျွဲလွယ် ကဆောင်တိုင်းပွေး ခင်းခင်းတေလို့ ထမပေါင်းချစားမယ် ဒေါ်လေးတဲ့ ဦးသီးတောင်းနေမယ် သာနေရေလာပါ ရဲရောင်တဲ့ ပြေပြေမဝ ရဲရော်တိုင်းမှာ စူးရုံပြောခဲ့စေ မခင်နွေဝင်း တောင်းဆိုထားရေ တီခွန်ကို ဖွန်ပြပီခါဆိုပါ။ နရင်းစရာက ထုတ်လွှင့်ရေ ရေဒီယိုအစီအစဉ် ဒေမာပေါ်ပြီး ဆုံးခါပါပြန်။ အကျွဲဦးရေဒီယိုအစီအစဉ်ကို အပတ်စဉ် တနင်္လာ၊ ဗုဒ္ဓဟူးနဲ့ သောကြာနေ့ ညစပါး 8 နာရီအချိန်မှာ ထုတ်လွှင့်ပေးနေစောဖြစ်ပြီးကေ တနင်္ဂနွေနေ့မှာတော့ခါ မိုးတပါး 9 နာရီမှာ ထုတ်လွှင့်ပေးနေစောဖြစ်ပါရေ။ တနင်္ဂနွေနေ့ ထုတ်လွှင့်ရေ ရေဒီယိုအစီအစဉ်မှာတော့ခါ ပရိသတ်တောင်းဆိုထားရေ တီခွန်တီအထီက တပုဒ်ကို ရွေးချယ်ပြီးကေ ထုတ်လွှင့်ပေးနေပါရေ။ ယွန်နဲ့ ကိုယ်တောင်းဆိုချင်ရေ တီခွန်ကို နရင်းစရာ TV News Chat Box မှာ message ပို့ပနာ တောင်းဆိုနိုင်ပါရေ။ နားသောတဆောင်ခါခဲ့တီ ပရိသတ်တီအားလုံး ကိုယ်စိတ်နှစ်ဖြာ ကျန်းမာချမ်းသာခဲ့ပါစေလို့ အကျွဲဦး နရင်းစရာ ဝိုင်းတော်သားတီက ဆုမွန်ကောင်းတောင်းပေးလိုက်ပါရေ။